प्रेम ग्रहण करनी अभिषेक आई लव यू अभिषेक आई लव तो मुंडर कौन प्रेम को तो पसी ना कौन हाँ जत बेले देखले भले पाउछ पूरा सुनी जाउछि अरे मो कथा बुझे चेष्टा करो अरे मो तुमको केबे भी भले पाई पारिबे नहीं किंतु मैं तुमको बहुत भल पाए हाँ अभिषेक केते भल पाउछ तुमको मो जोड़ार भल पाए अभिषेक केते बहुत भल पाए हाँ अभिषेक बहुत भल पाए एते भल हाँ अभिषेक बहुत भल पाए पारबु तो हाँ मते फॉलो पाई पारबु तो हाँ पाई पारबु तो हाँ मोर जन 63 अछि पारबु तो हाँ अभिषेक बहुत भल पाए फॉलो पा अरे मु जानि छी तो पर झियो मन एमती पुओ मन को पोसई अदा बाड़ चली जा मु जानि छी किंतु मैं सेमिति का छे नो अभिषेक अच्छा तू कहली तू केमती जे कह हाँ अभिषेक सारा छोड़ तुम आतो धरे चालू थे रे अरे हाथ धरे चलिया पे अनेक लोक अछथि समान सहित मु छाली जीवी तू काहे मु हाथ धरिबु अरे मु तते एमिति कहलो बनी अरे मु तते केबे फल पाई पारिबिनी बुझु मैं तुम्हें बहुत भल पाए अभिषेक सही जियो तो से गोठे डाल को बारंबार कहि मो मुंड तक बिगड़ी जाउ अरे बुझु काहे टिके हल्का प्रकार को टिके मछा लागिबो हाँ अभिषेक तुमको मो जोड़ार भल पाए अभिषेक वो प्रेम को अपनार करनी अभिषेक आई लव यू अभिषेक आई लव फिर जाओ जत भल पाउछि अभिषेक मैं तुमको बहुत भल पाए कहछि कौन माठी बथी से चढ़ जाओ बुझिल ताको कौन करिबी भाई हाँ बुझेबी तोरे बुझले तो भल कथा नाले घर को चली जीवु आ हां एजु बस कौन तो दिया बस बुझिवा ना सुन हला कथाडे हेया जे तू जोड़े बड़ घर झियो मो जोड़े गरीब घर पुआ बुझिलु सेति पाई कहूछि तो बापा पाखक जीवु आ कहबु केमति जानिछु मु त टेलर ता कहि कहबु एमिति कहबु बापा मेरे बाहाकर पैसा हे गलानी मेरे बाहाकर दियो सेमिति कहबु बुझिलु ओ ठीक अछि कोन कहबे जानिछु अरे हेई की कथा मो जे बा हमको चाहे ठीक अछि रे बा तो भागर गोटे कठिपति घर पुओ सहित मु करई देबी जदि तू से कठिपति घर पुओ सहित बा हेई गलु ताहेले गड़ ऊपर गड़ बसिकी रहिबु प्रत्येक दिन चिकन बिरयानी मटन बिरयानी अंडा बिरयानी पिज्जा बर्गर समोसा जिलापी कई बार तो मोर पार्टी लाल बही जाउछ बुझिलु सब किछि मिलबो जदि सेईटाकू सेई पॉइंट को मो पचे एमिति उल्टे देबू मते फल पाइलु मो हाथ धरिकी मते बाहे की आम घर को आसिलु ताहेले तते खाइबा पई सुकुआ पड़ा भी मिलबनी सुकुआ बुझिलु ता बुझिगला बे बुझिगलु ना बुझिगलु कैंसर हेलो वन टू थ्री बुझिगलु ना बुझिगलु आपसे तुमको मो बहुत फल पाए आपसे मुझे फांसी का सजा चाहिए अरे बुजुर्ग चाहिए आपसे तुमको मो
জীবনটা ভালো পাই অভিষেক আই লাভ ইউ অভিষেক আই লাভ ইউ ବସିକି ବୁଝେଇଲି ହେଲେ ବୁଝିଲାନି ଏତେ କହିଲି ହେଲେ ଶୁଣୁନି କେମିତି କହିବି ଆରେ ଭାଇ ଆରେ ମୁଁ ତତେ ଭଲ ପାଇ ପାରିବିନି ତୁ ମତେ କ୍ଷମା କରିଦେ ମୁଁ ଯାଉଛି ଅଭିଷେକ ବୁଝିବି ଅଭିଷେକ ତୁମକୁ ମୁଁ ବହୁତ ଭଲ ପାଇ ଅଭିଷେକ ବହୁତ ହଁ କେତେ ବହୁତ ଭଲ ପାଇ ଅଭିଷେକ ଓ ମାଇ ଗଡ୍ ତମେ ତାହେଲେ ମତେ ଏତେ ଭଲ ପାଉଛ ହଁ ଅଭିଷେକ ଓ ନା ଯଦି ସେମିତି ମୁଁ କାହାକୁ ଭଲ ପାଇଥାନ୍ତି ତାହେଲେ ମୁଁ ପୁରା ଆକାଶକୁ ଉଡ଼ି ଯାଇଥାନ୍ତି ମୁଁ ପୁରା ଏରୋପ୍ଲେନ୍ ଯାଇଥାନ୍ତି ଏତେ ବାହାନା କରିବା କିଛି ଦରକାର ନାହିଁ ମୁଁ ବୁଝିଗଲି ତୁ ମତେ କେତେ ଭଲ ପାଉଛ ହେଲେ ମୁଁ ତତେ ଭଲ ପାଇ ପାରିବିନି ଅଭିଷେକ ଅଭିଷେକ ମୁଁ ଶେଷ ଥର ପାଇଁ କହିଦଉଛି ଯଦି ମୋ କଥାରେ ଯଦି ରାଜି ନବା ତାହେଲେ ଦେଖ ଅଭିଷେକ ମୁଁ କଣ କରୁଛି କଣ କରିବ ଅଭିଷେକ ମୁଁ ତୁମ ଆଖି ସାମ୍ନାରେ ଅଭିଷେକ ମୁଁ ତୁମ ଆଖି ସାମ୍ନାରେ ଏବେ এই ବିଷ ପିଇ ଆତ୍ମହତ୍ୟା କରିଦେବି ଆସିଗଲା ଝିଅ ମାନଙ୍କ ପାଇଁ ନୂଆ ଫର୍ମୁଲା ତମେ ଯଦି ମତେ ଭଲ ନ ପାଇଲ ତାହେଲେ ମୁଁ ବିଷ ପିଇ ଆତ୍ମହତ୍ୟା କରିଦେବି ଆଜ୍ଞାଟା ଭଲ ଅଛି ହେଲେ ମୋ ସହିତ କାମ ଦବନି ଏରିପରି ଆରେ ଏମିତି ବାହାନା କରିଦେଲେ କଣ ଏ ଅଭିଷେକକୁ ତା ପ୍ରେମରେ ପଶିଯିବ ବୋଲି ଭାବୁଛ ନା କଣ ମୁଁ ସତ କହୁଛି ଅଭିଷେକ ମୁଁ ବାହାନା କରୁନି ଯଦି ତମେ ବାହାନା କରୁଛ ଭାବୁଛ ତାହେଲେ ଦେଖ ଅଭିଷେକ ମୁଁ କଣ କରୁଛି ମୁଁ ତୁମ ଆଖି ସାମ୍ନାରେ ବିଷ ପିଇ ଆତ୍ମହତ୍ୟା କରିଦେବି ଏରିପରି ତମେ ଯଦି ବିଷ ପିଇ ଆତ୍ମହତ୍ୟା କରିଦେବ ତାହେଲେ ଅଭିଷେକ ବଞ୍ଚିବ କେମିତି କାହିଁକି ନା ଏ ଅଭିଷେକ ତତେ କେବେ ବି ଭଲ ପାଇ ପାରିବନି ମୁଁ ତୁମ ବିନା ବଞ୍ଚି ପାରିବିନି ମୁଁ ମରିଯିବି ସତରେ ଅଭିଷେକ ମୁଁ ତୁମ ବିନା ଗୋଟେ ମୁହୂର୍ତ୍ତରେ ବଞ୍ଚି ପାରିବିନି ମୁଁ ମରିଯିବି ମୁଁ ସତ କହୁଛି ଅଭିଷେକ ତୁମ ବିନା ମୁଁ ବଞ୍ଚି ପାରିବିନି ମୁଁ ମରିଯିବି ମୁଁ ବି କହିପାରେ କହିଲା କଣ ମରିଯିବି ମରିବାରେ ତ ଶୋକ ଅଛି ତାହେଲେ ଘର ଭିତରେ କବାଟ ବନ୍ଦ କରିକି ମରୁନା ମୋ ପାଖକୁ କାହିଁକି ଆସିଛୁ କାହିଁକି ନା ମୁଁ ତୁମ ଭଲ ପାଉଛି ସତରେ ହଁ ଭଲ ପାଉଛୁ ହଁ ମରିବୁ ତ ହଁ ମରିବୁ ତ ହଁ କନଫର୍ମ ହଁ ଅଭିଷେକ ମରିବୁ ତ ଏଇନେ ରସି ଧରୁନୁ ଏ ଦେ ସେଇ ପାଖରେ ଗୋଟେ ଗଛ ଅଛି ଗଛ ଉପରେ ଚଢିବୁ ଗଛରେ ରସିଟା ବାନ୍ଧି ଦେଇ ବାକିଟା ତ ବେକରେ ଦେଇଦେବୁ ଆଉ ଏମିତି ଡେଇ ପଡିବ ଆରାମ ସେ ମରିଯିବୁ ଯଦି ସେତିକିରେ ମରିପାରିଲୁନି ତାପରେ ବିଷ ପିଇ ଆତ୍ମହତ୍ୟା କରିବ ଆଉ କାମ ଦବ এইটা মতে দিস বল কাক কইবনি না জয়পুর পুলিশ আছে মতে নেইছিল কাক কইবনি বুঝতা কাক কইবনি এই না রসে মরবে যা মর কি জীবনি আসছে ভাই সত্য কথা কাঠ জোগাড় কর চল
ପାଖରେ ଯାଇଛି ମାନେ ତମେ ତାର ମତେ ଏତେ ଭଲ ପାଅ ହଁ ସେ ତୁମକୁ ମୋ ଜୀବନଟାରେ ବହୁତ ଭଲ ପାଏ କଣ ଆଉ ତୁମ ପାଇଁ ମୋ ଜୀବନର ପ୍ରସ୍ତୁତ ଅଛି ତମାନେ ମୁଁ ତାହେଲେ ତ ଜୀବନଟାରେ ବି ଅଧିକ ମତେ ଭଲ ପାଉଛି ଏ ମୋ ପାଗଳ କିଛି ବୁଝିପାରିନି ୟାକୁ ଯଦି ମୁଁ ଭଲ ନ ପାଇଲି ତାହେଲେ ଇଏ ସୁସାଇଡ୍ କରିଦେବ ୟାକୁ ଯଦି ମୁଁ ଭଲ ପାଇ ବସିଲି ତାହେଲେ ତା ବାପା ମତେ ଜୀବନରେ ମାରିଦେବ ୟାରେ ଖାଇ ୟାରେ କୁଅ ମଝିରେ ମୁଁ ବାପା କହିଛି ଜଣଙ୍କ ଜୀବନ ବଞ୍ଚାଇବା ଗଲେ ନିଜ ଜୀବନ ବି ଚାଲିଗଲେ ଚଳିବ ହଉ ଏ କନଫର୍ମ କରିକି ଦେଖେ ଯଦି ଅଧା ବାଟ ଛାଡ଼ିଦେଲି ତାହେଲେ କ'ଣ କରିବି ଏ ରୁପାଲି ତୁ ସତ କହୁଛୁ ତ ହଁ ସେ ମୁଁ ସତ କହୁଛି ତାହେଲେ ତାହେଲେ ମୁଁ ତୁମକୁ ମରିବାକୁ ଦେବି ରୁପାଲି କାହିଁକି ନା ମୁଁ ତୁମ କଥାରେ ରାଜି ରୁପାଲି अरे मैं तुमको नाई नहीं कहूँ अरे मैं तुमको भले पाई बसी अरे मैं तुम कथारे राजी ତମେ ସତ କହୁଛ ଅଭିଷେକ अरे बोले मैं सत कहूँ अरे मैं तुमको नाई नहीं कही अरे मैं तुमको भले पाई बसी मो भले पाइबाकू केबे भी अधा बाट चाली चाली जीवनी ନା ଅଭିଷେକ ତୁମକୁ ମୋ କେବେ ବି ଛାଡ଼ି ଚାଲିଛି ନା ଅଭିଷେକ କେବେ ବି ନୁହେଁ सतर मते चाड़ी की जीवनी ना ଅଭିଷେକ एहरू पर सब बेले मो मोर गट्टी कथा सुनी पाउथुल ना ଅଭିଷେକ आज मैं तुमको कहबी ତମେ ସତ କହୁଛ ଅଭିଷେକ अरे बोले मैं सत कहूँ तबे आखि बंद कर କାହିଁକି लाज लागुचे आखि बंद करना ହଉ ଠିକ ଅଛି ଅଭିଷେକ ମୁଁ ଯେତେବେଳେ କହିବି ସେତେବେଳେ ଖୋଲିବ ହଉ ଠିକ ଅଛି କହୁଛି ହଉ ଠିକ ଅଛି କହୁଛି ରୁପାଲି ହଉ ଠିକ ଅଛି କହୁଛି ହଉ ଠିକ ଅଛି କହୁଛି ହେଲା ହଉ ଠିକ ଅଛି ଅଭିଷେକ I love you ରୁପାଲି I love you